ମୋର୍ ନାଁ ବବିତା ପଟ୍ଟନାୟକ। ପ୍ରସାଦୀ ଚନ୍ଦନ, ଅକୁର ବଗର୍ତ୍ତି, ସଖୀଲାଲ ଜାଲ, ମଦନ ପ୍ରଧାନୀ, ଇମାନେ ମୋର୍ ସ୍ୱାମୀକେ ମାରିକରି ଆଏଜ୍କେ ଏତେ ଦିନ୍ ହେଲାନ, ଫେରାର୍ ଅଛନ୍। ମୁରିବାହାଲ ପୁଲିସ୍ ବି ଆଏଜ୍ ତକ୍ ବି ଗିରଫ ନାଇଁ କରବାର୍ ତାଲି। ଆମକୁ କଥା ଦେଲା ମୁରିବାହାଲ ପୁଲିସ୍, ଆଏଜ୍ ଦିନ୍ ତକ୍ କେ, ଆଏଜ୍କେ 12-13 ଦିନ୍ ହେଇଗଲାନ, ସେମାନେ କିଛି ସେମାନକେ ଧରବାର୍ ନାଇଁ କି କିଛି ଆମକୁ ଇନଫର୍ମେସନ୍ ବି କରବାର୍ ବି ନାଇଁ ସେମାନେ। ଆମେ SP office ଘେରାଉ କରମୁ ବୋଲି କହିଥିନୁ, କଲେକ୍ଟର ସ୍କୁ ବି ଯିମୁ ବୋଲି କହିଥିନୁ। ମୁରିବାହାଲ ପୁଲିସ୍ ଆମକୁ ମନା କଲା, ନାଇଁ, ଘେରାଉ ନାଇଁ କର, ଆମେ ଧରମି ବୋଲିକରି ସେ ଆମକୁ କହିଥିଲା। ସେ ଆମକୁ ସବୁ ମୁଇଁ ଧରମି, ଏନ୍ତା କରମି, ସେନ୍ତା କରମି ବୋଲି କହିଥିଲା। ସେ ଆମକୁ କଥା ଦେଲା, କଥା ଦେଇକରି ଆଏଜ୍ ଦିନ୍ ତକ୍ କାଁ କରେ ସେ ଆରେଷ୍ଟ ବି ନାଇଁ କରିପାରବାର୍ ତାଲି ସେମାନଙ୍କୁ। ପ୍ରସାଦୀ ଚନ୍ଦନ, ଅକୁର ବଗର୍ତ୍ତି, ସଖୀଲାଲ ଜାଲ, ମଦନ ପ୍ରଧାନୀ, ଆଏଜ୍ ଦିନ୍ ତକ୍ ସେମାନେ ଫେରାର୍ ଅଛନ୍। କାଁ କରି ଇ ମୁରିବାହାଲ ପୁଲିସ୍ କାଣା କରୁଛେ ସେ ଥାଇକରି? ଆମକୁ କଥା ଦେଇକରି ବି ସେ କାଁ କରି ଆଏଜ୍ ଦିନ୍ ତକ୍ କେ ସେ ଆରେଷ୍ଟ କରି ନି ପାରବା?